soror mazé. Indonesiar mazé 19,500 sor asé, dhiya. 19,500 dhiya táile tuñí hon dhiyat zaiyóre, hon gulat fori, hon dhiyat foriyóre moror, yián Allah bade kiyé hoi no fare. Basibálla yó kucíc goró, din modin solibálla yó kucíc goró, yián sobse better. Yar bade zaiyóre Wewenu sáheba zibá uggúa Rohingyar maiyafua. Biyaram falla besi retti. Age loiyóre yá loi, beci bec kom. Ehón niyác fela no farer, fula biyaram aiccé fán, endilla mikká. Allaye rahmot gorouk. Niyacor uore niyac iye. VOA mazé uggúa report diyé dé. Íba mozin dekí diriya niyac felai no farer, bala zuriyóre niyac feladde. Añí onorare VOA report íba. ရောက်ရှိနေတာပါ။ ဒီနေရာမှာ အခုက ဒီမြန်မာ့အရေးဆွေးနွေးပွဲကို ကျင်းပတာဖြစ်ပါတယ်။ အထူးသဖြင့် မြန်မာနိုင်ငံရဲ့လူ့အခွင့်အရေးမှာ ဦးဆောင်လှုပ်ရှားနေသူတစ်ဦးဖြစ်တဲ့ မဝေဝေနုကနေပြီးတော့ ဒီမြန်မာ့အရေးဆွေးနွေးပွဲမှာ သူကဦးဆောင်ပြီးဆွေးနွေးတာဖြစ်ပါတယ်ရှင်။ And basically, you know, given space for the ဒါ့အပြင် ဒီဆွေးနွေးပွဲမှာ စစ်ကောင်စီဖိနှိပ်မှုအောက်မှာ မြန်မာပြည်သူတွေရင်ဆိုင်နေရတဲ့ ဆိုးရွားလှတဲ့ လူ့အခွင့်အရေးချိုးဖောက်မှုတွေ၊ လက်နက်ကိုင်တော်လှန်ရေးအဖွဲ့တွေရဲ့ အခြေအနေတွေ၊ အိမ်နီးချင်းနိုင်ငံတွေရဲ့ တုံ့ပြန်မှုတွေအပါအဝင် ငြိမ်းချမ်းရေးအတွက် ပြေလည်နိုင်ဖို့ အလားအလာတွေကိုလည်း ဆွေးနွေးခဲ့ကြတာပါ။ ဒါ့အပြင် မြန်မာ့အရေးဆွေးနွေးပွဲကို စီစဉ်သူတစ်ဦးဖြစ်တဲ့ George Washington တက္ကသိုလ်က နိုင်ငံတကာရေးရာဘာသာရပ်ဆိုင်ရာ ပါမောက္ခ Christina Fink ကလည်း 2023 ခုနှစ် အမေရိကန်လွှတ်တော်ရဲ့ NDAA အောက်မှာပါနေတဲ့ မြန်မာ့ဒီမိုကရေစီရေးလှုပ်ရှား Ibá óilde George Washington Tekdo hoódde yián ekkán college area. Yiánor mazé Bormar budget wagaira wagaira híinore dase. Ar Bormar hál háliyotore pakka gorówa héçe añárar Rohingya maiyafua ibá zaga yiánor mazé giyé. Híinor babote daikké diya noile Rohingya de Mogor, híin to hono insaniyotor ham goré de. Insaniyotor hoile tuáñr koum háillaga no. Tuáñr koum háillagan gura duniyai thíyalla gorér, uggúa award faibo. Endilla eri, faile eri, Allah dile eri. အတွက် Burma Act ပြဋ္ဌာန်းပြီးတဲ့နောက်ပိုင်း 2024 ခုနှစ်အတွက် စတင်သုံးစွဲမယ့် မြန်မာဘတ်ဂျက်နဲ့ပတ်သက်လို့ ဆွေးနွေးခဲ့တာကိုလည်း အခုလို VOA ကိုပြောပါတယ်။ Particularly right now, since the 2024 budget Bormar la buliyóre. အထူးသဖြင့် Burma Act အရ အခုမှစပြီးတော့ မြန်မာအတွက် ဘတ်ဂျက်ငွေခွဲတမ်းကို တရားဝင်သတ်မှတ်ပြဋ္ဌာန်းလိုက်ချိန်မှာ မြန်မာ့ငြိမ်းချမ်းရေး၊ ဒီမိုကရေစီရေးနဲ့ ဖက်ဒရယ်စနစ်ဖော်ဆောင်ရေးမှာ ဒီငွေတွေကို ဘယ်လိုထိထိရောက်ရောက် အသုံးပြုကြမလဲဆိုတာ ဝါရှင်တန် Bormat ziín Bormar hálotor uore thiañ íba estemal goríbo de. Ene Amerikaye budget gorédde cis íba estemal goríbo de Bormar hálotor uore. Toi héçe federal democracy ainto saádde hítarar uore, ar dase insaniyotor ham gorédde hítarar uore, koumor uore, wagaira wagaira bout asé. Híilla gom hamor uore estemal goríbo de foicá íba, budget íba sóiyi goríbolla buliyóre híbar leká zukalla ítara giyé de éçe. စီမှာရှိတဲ့ အသိုင်းအဝိုင်းအနေနဲ့ ဝိုင်းဝန်းစဉ်းစားကြဖို့လည်း ဖြစ်ပါတယ်။ How about China's role? အဲ့ဒါဆိုရင် ဒီ Burma Act ဟာ တိုင်းရင်းသားလက်နက်ကိုင်အဖွဲ့တွေရဲ့ အရပ်ဘက်အုပ်ချုပ်ရေးပိုင်းတွေကိုပါ ပံ့ပိုးပေးမယ့် အနေအထားရှိနေတဲ့အတွက် အမေရိကန်ရဲ့ လွှမ်းမိုးမယ့်အရေးကို တရုတ်က စိုးရိမ်နေတဲ့ အနေအထားကိုရော ဘယ်လိုမြင်လဲရှင့်။ Well, I think that China is always concerned about Amerikaye kissú ekkán goillé ítarar boñlor tole dec de étolla Cínaye yíanoré uldha gorówa. မြန်မာနဲ့ အရှေ့တောင်အာရှနိုင်ငံတွေမှာ အမေရိကန်ဘက်က ချဉ်းကပ်နေတဲ့ ရည်ရွယ်ချက်တွေကို တရုတ်ကလည်း အမြဲတမ်း ပူပန်နေတာပါ။ ဒါပေမဲ့ နောက်ဆုံးမှာတော့ မြန်မာနိုင်ငံမှာ ငြိမ်းချမ်းရေးနဲ့ တည်ငြိမ်ရေး ဖော်ဆောင်နိုင်မယ်ဆိုရင် အမေရိကန်မှာရော တရုတ်နိုင်ငံမှာပါ နှစ်နိုင်ငံစလုံးအတွက် စီးပွားရေးအရ အကျိုးဖြစ်ထွန်းစေမှာ ဖြစ်ပါတယ်။ ဆွေးနွေးကြတဲ့အထဲမှာလည်း ရခိုင်ပြည်နယ်က အခြေအနေတွေ ပါဝင်ပါတယ်။ အထူးသဖြင့် E buríye hoiló de, Bormar hálotor uore zodi ham gorédde óile cánti aile, Bormare, Borma yíanolla buli Amerikar de Cínar bizines aró ekká bála óit fare. E burir hálot. Éçe uore Arkanor boiçókor, Arkanor kissú cis neilliya. တော့မှာ ရခိုင်တပ်တော်ကို ဆန့်ကျင်ဆန္ဒပြဖို့ စစ်ကောင်စီက ဖိအားပေးခိုင်းစေခံရတဲ့ ရိုဟင်ဂျာတွေနဲ့ပတ်သက်လို့ ရခိုင်တပ်တော်ခေါင်းဆောင်